Audio Jungle. ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ବରପାଲି ବିଜୁଲି ବିଭାଗର ମନମାନିର ବହୁତ ବଡ଼ ଉଦାହରଣ ଅଛେ ବରପାଲି ବ୍ଲକର ଗାଁ ରାବଣଗୁଡ଼ା। ଗାଁର ନାଁ ତ ଅଛେ ରାବଣଗୁଡ଼ା, କିନ୍ତୁ ସେନେ ଚାଲିଛେ ବିଜୁଲି ବିଭାଗର ରାବଣ ରାଜ। କେତେ ଅନ୍ଧାର ଅଛେ ବିଜୁଲି ବିଭାଗରେ, ତାଙ୍କର କଲା କାରନାମାର ପ୍ରତ୍ୟକ୍ଷ ଉଦାହରଣ ଅଛେ ଗାଁ ଲୋକର ଦରଦ ଭରା କଥା। 26 ଜୁନ୍ ଦିନେ ରାବଣଗୁଡ଼ା ଗାଁ ଲୋକେ ବିଏନ୍ ନ୍ୟୁଜ୍‌କେ ଡାକଲେ ନିଜର ଅଭିଯୋଗ ଉଚ୍ଚାଧିକାରୀ ଆଉ ଶାସନ ତକ୍ ପହୁଞ୍ଚାବାର ଲାଗି। ତାଙ୍କର କଥା ଶୁନିକିରି ଆମେ ଭିଲ୍ କାବା ହେଇଗଲୁଁ। ଆପଣ ଦେଖୁନ୍, ଶୁନୁନ୍ ପୁରା ଘଟଣା ଆଉ ଚିନ୍ତା କରୁନ୍ ଯେ କେତେ ଅନ୍ଧେର ଗର୍ଦି ଆଏ ବିଜୁଲି ବିଭାଗରେ। ଆପଣମାନେ ସୁସ୍ଥ ରହୁନ୍, ଆମର ଏହି କାମନା। ଯେତେ ଲାଇନ୍ ତାର କଟା ହେଇଛେ, ହଁ। ଇଟା କେଭେ କଟା ହେଲା ଆର୍ କେ କାଟଲା? ବରପାଲି ଇଲେକ୍ଟ୍ରି ବାଲେ କାଟିଛନ୍, କାଲିର୍ କାଟିଛନ୍। କାଲିକେ କାଟିଛନ୍? ହଁ। କାଇଁ ହେଲା ଇ କାଟଲେ? ଇଟା କେ ଜାନି? ତମେ ନାଇଁ ଜାନି? ନାଇଁ। ତମେ ଥିଲ ସେତେବେଲେ କାଟଲା ବେଲେ? କାଟଲା ବେଲେ ମୁଇଁ ନାଇଁ ଥି, ବାକି ସକାଲୁ ଥିଲି ଖେତେ। ଆଚ୍ଛା, ବେଲେ ଇନେ କେ ଥିଲା? ଇନ ମୁଇଁ ଥିଲି, ମୋର୍ ବାପା ଘରେ ଥିଲେ। ଆଚ୍ଛା, ବେଲେ ବିନା ନୋଟିସ୍ କେ ବିନା କିଛି କହିକରି କାଟି ଦେଇଛନ୍? ହଁ, ବିନା କିଛି କହିକରି। ଇନେ ଯେନ୍ ଲାଇନ୍ ଲାଗିଥିଲା, ହଁ। କାହାର ନାଁରେ ଅଛେ? ମୋର୍ ବାପା ନାଁରେ, ଲମ୍ବୋଦର ନନ୍ଦୀ ଘୋଷ। କାଁ ନା? ଲମ୍ବୋଦର ନନ୍ଦୀ ଘୋଷ। ଲମ୍ବୋଦର ନନ୍ଦୀ ଘୋଷ? ହଁ। ତାଙ୍କର ନାଁରେ? ହଁ। ତମର ବିଜୁଲି ବିଲ୍ ବକାୟା ଥିଲା ଭାଇ? ବିଜୁଲି ବିଲ୍ ଆମର ଇ ଲାଇନ୍ ର? ହଁ। ହଁ, ଦିଆ ହେଇଥିଲା, ସବୁ ଦିଆ ହେଇଥିଲା। ଦିଆ ହେଇଥିଲା? ହଁ। ତାର ରିସିପ୍ଟ ରଖିଛ? ହଁ, ଅଛି। ଆଚ୍ଛା। ତମେ କନେକ୍ସନ ନେବା ଲାଗି, ହଁ। ବିଜୁଲି ବିଭାଗକେ କେତେ ଟଙ୍କା ଦେଇଥିଲ? 30,000। 30,000? ହଁ। ଆଚ୍ଛା, ତମକୁ କନେକ୍ସନ ଦେଲେ ଭାଇ? ଆମକୁ କନେକ୍ସନ ନା ଦେଇ। ନାଇଁ ଦେଇ? ତ ଏଇଟା ଯେନ୍ ତାର ଆସିଥିଲା, ତମେ କେତେ ତାର ଆନିକରି ଲଗେଇଥିଲ? ଦି ବେଣ୍ଡାଲ। ଦି ବେଣ୍ଡାଲ? ହଁ। ହେଟା କାଟିକରି ନେଇ ଯାଇଛନ୍? ହଁ। ଆର୍ କାଣା ନେଇଛନ୍? ଆର୍ ଅଟୋ ଷ୍ଟାର୍ଟର। ଅଟୋ ଷ୍ଟାର୍ଟର ବି ନେଇ ଯାଇଛନ୍? ହଁ। ସେ ଟଙ୍କା ତମେ କାହାକେ ଜମା ଦେଇଥିଲ? ଶର୍ମା ବାବୁକେ। ଶର୍ମା ବାବୁ କେ ଆନ୍? ବରପାଲି ଇଲେକ୍ଟ୍ରିକ ଅଫିସ ବାଲା। ଆଚ୍ଛା, ମାନେ ବରପାଲି ଇଲେକ୍ଟ୍ରିକ ଅଫିସରେ କାମ କରସନ୍? ହଁ। କି କରୁଥିଲେ? କରୁଥିଲେ। ଆଚ୍ଛା। ତମେ ଯେନ୍ ଚାରଟା ବିଲ୍ ଦେଖାଲ, ହଁ। ହେତେ ଲାଷ୍ଟ ବିଲ୍ ଅଛେ 2018ର। ହଁ। 2018 ପରେ ତମକୁ ଫିର ବିଲ୍ ଦେଲେ ଭାଇ? ନାଇଁ, ନାଇଁ। ନାଇଁ ଦେଇ? ନାଇଁ। ଆଚ୍ଛା, ତାରପରେ ତମେ ଯାଇକରି ବିଜୁଲି ବିଭାଗ ସାଙ୍ଗେ କଥାବାର୍ତ୍ତା ହେଲ ଭାଇ? ନାଇଁ, ନାଇଁ। କି ଆମର ବିଲ୍ କେନ୍ତା ନାଇଁ ଆବାର? ହଁ, ହଁ। ବେଲେ ତମେ ନାଇଁ ଯାଇ ବିଜୁଲି ବିଭାଗକେ? ହଁ। କାଁ ହେଲା ଯେ ନାଇଁ ଯାଇ? ବେଲେ ଅଲଗା ନାଁ ବାହାରୁଛେ ସେଠି। କାଏଁଥିରେ? ସେ ବିଲ୍ କାଗଜରେ। ଆଚ୍ଛା, ତମକୁ ଯେନ୍ ବିଲ୍ କାଗଜ ଦେଇଛନ୍, ତମର ନାଁରେ ଦେଇଛନ୍? ହଁ। କିନ୍ତୁ କନଜ୍ୟୁମର ନମ୍ବର ଚେକ୍ କଲେ ହେଟା ଅଲଗା ନାଁ ବାହାରୁଛେ? ହଁ, ସସ୍ମିତା ପୁରୋହିତ। ଆଚ୍ଛା, ଆଚ୍ଛା, ଆଚ୍ଛା। ତମର ନାଁ କହ। ମୋର୍ ନାଁ କୁନା ବରିହା। କୁନା ବରିହା। ରାବଣଗୁଡ଼ା। ରାବଣଗୁଡ଼ା ଗାଁ। ହଁ। ତମର କାଣା ଅଭିଯୋଗ ରହିଛେ କହ? ମୋର୍ନ 30,000 ନେଲେ ଆରୁ 7 ବରଷ ହେଲାନ। 30,000। କେ ନେଲା 30,000? ଏସଡିଓ। କେନ୍ ଏସଡିଓ? ଏସଡିଓ ଆଜ୍ଞା ନେଇଛନ୍। ଏସଡିଓ କେ ତମେ 30,000 ଟଙ୍କା ଦେଲ? ବିଜଲି ବିଭାଗର ଏସଡିଓ। ବିଜଲି ବିଭାଗ କେ? ହଁ। କେତେ ବରଷ ହେଲା? 7 ବରଷ। 7 ବରଷ ହେଲା। ତମକୁ ଲାଇନ ଦେଲେ? ଲାଇନ ଦେଲେ। ଲାଇନ ଦେଲେ। 7 ବରଷ ଭିତରେ ତମକୁ ଥରେ ବି ବିଲ୍ ଦେଲେ କାଏଁ? ନାଇଁ। Electric bill? ନା ଦେବାର୍। କିଛି ନାଇଁ। କିଛି ନାଇଁ। ବେଲେ କାଲି କାଣା ଘଟଣା ହେଲା ଆମକୁ କହ। କାଲି ସବୁ ତାର ତୁରା ସବୁ ଷ୍ଟାର୍ଟର ସବୁ ନେଇଯାଇଛନ୍। କେ ନେଇଛନ୍? ଇଲେକ୍ଟ୍ରିକ ବିଲ୍ ବାଲେ। ଆଚ୍ଛା। ଅଟୋ ଉଟା ସବୁ ନେଇଯାଇଛନ୍। ଆଚ୍ଛା, ଏଇଟା କାଣା ଦେଇଛନ୍ ତମକୁ? ଏଇଟା କାଗଜ ଗୁଟେ ଦେଇଛନ୍। ଇ କାଗଜ? ହଁ। କାଁ କହିଥିଲେ କାଗଜ ଦେଇକରି? ଏଥି ଆର୍ ବାବୁ ତୁଇ ଚିନ୍ତା ନାଇଁ କର, ଇଥି ଅଚିନ୍ତା ଥା। ଏଥି ତୋର ହନ୍ତା ବିଲ୍ ଆଇବା, ହଁ। ଆର୍ ତୁଇ ବିଲ୍ ବୁଝାବୁ, ଆର୍ ତୁଇ ଚଲାବୁ। କଞ୍ଜୁମର ବି ହେବୁ। ଆଚ୍ଛା, କଞ୍ଜୁମର ବି ହେବୁ କହିଲେ। ହଁ। କିନ୍ତୁ ଥରେ ବି ତମକୁ ବିଲ୍ ନାଇଁ ଦେଇ? ନାଇଁ ଦେଇ। ଆଚ୍ଛା, କାଲି ଯେନ୍ ଲାଇନ ତାର କାଟଲେ, ହଁ। କି ଷ୍ଟାର୍ଟର ନେଲେ କି ଜାଣା ଜାଣା ବି ନେଲେ, ହଁ। ତମକୁ ନୋଟିସ କରିଥିଲେ ଭାଇ? ନାଇଁ, ନାଇଁ, ନାଇଁ କରି। ତମକୁ କହେଲେ ଭାଇ କି ଆମେ ଲାଇନ ତାର କାଟମୁ? କିଛି ନାଇଁ କହ। ତମେ ବିଲ୍ ଭର? କିଛି ନାଇଁ କହି। କିଛି ନାଇଁ କହି। କିଛି ନାଇଁ। ହଁ ଭାଇ, ତମର ମାନଙ୍କର କାଣା ଅଭିଯୋଗ ରହିଛେ କହ? ଆମର ଅଭିଯୋଗ ହେଇଛେ ଯେ ଲାଇନ କାଟି ନେଇଛନ୍। କେବେ? କାଲକା। କାଲକା। ତମର ଲାଇନ କନେକ୍ସନ ଦେଇଥିଲେ? ହଁ, ଦେଇଥିଲେ। ମିଟର ଥିଲା? ମିଟର ଥିଲା। ଆଚ୍ଛା। ଟ୍ରାନ୍ସଫର୍ମର। ବେଲେ କାଟି କରି ସବୁ ନେଇଗଲେ? ହଁ। ଏଟା ଚାଷ୍ ଲାଗି ତମକୁ ଲାଇନ୍ ଦିଆ ହେଇଥିଲା? ହଁ। ଠିକ୍ ଅଛେ? ବେଲେ ତମର କାଣା ଅଭିଯୋଗ ଅଛେ ସେଟା କହ। ସେ ଶର୍ମା ଯେନ୍ ଲାଇନ୍ ଅଫିସର ନାଇଁ ଥିଲେ କେଁ? ଆଚ୍ଛା। ସେମାନେ 30-30 ହଜାର ଚାର୍ ଲୋକର୍ ନୁ ଖାଇ ନେଇଛନ୍, 1,20,000 ଟଙ୍କା। ଆଚ୍ଛା। ଆରୁ ଲାଇନ୍ ବିଲ୍ ଦେମୁ ବୋଲିକରି ତମର୍ ନାଁ ଥିନ୍ ହେବା ବୋଲିକରି ନାଇଁ ହଇ। ଆର୍ ଯେନ୍ଟା ଇଟା ହେଇଛେ, ଡୁପ୍ଲିକେଟ୍ ଟା ବି ହେଇଛେ। ଆରୁ ଆମେ ଦୁଇ ନମ୍ବର ଥର ଯେନ୍ ଆର ବର୍ଷ ହେଲା କି ମୋର୍ ନାଁ ଥିନ୍ ବିଲ୍ ଆସ୍ଲା ବେଲେ ମୁଇଁ କହେଲି କି ଇଟା ଆଇଛେ ମୋର୍ ନାଁ ଥିନ୍, ମୁଇଁ ଉସତ୍ ହେଇଗଲି। ଦେଖଲି ବେଲକେ ଇଟା ପଙ୍କଜ ପ୍ରଧାନ ଥିନ୍ ବାହାରୁଛେ ସେ ମେମ୍ବର। କେନର୍ ପଙ୍କଜ ପ୍ରଧାନ, କେନର୍ ଆନ୍? କେନ୍ ଗାଁର୍ ଗୁଟେ ବାହାରୁଛେ, ଗାଁ ନାଁ ନେ ବାରବାର ପଙ୍କଜ ପ୍ରଧାନ ସେ। ତମର ନାଁ କାଣା ଏ? ଦେବାନନ୍ଦ ପାଣ୍ଡେ ଇଟା ଲେଖା। ତମର ଦେବାନନ୍ଦ ପାଣ୍ଡେ, କେନ୍ ଗାଁ? ବଲ୍ଲାବାହାଲ। ବଲ୍ଲାବାହାଲ। ତ ମାନେ ତମର, ମାନେ ଅଲଗା ଲୋକର ବିଲ୍ ତମକୁ ଦେଇ ଦେଇଛନ୍? ହଁ, ବେଲେ ମୁଇଁ ବୁଝଉଛେଁ ସେଟା। ଆଚ୍ଛା, ତମକୁ କନେକ୍ସନ ଦେଇଦେଲେ? ହଁ। କେବେ ଦେଇଥିଲେ? 2016 କି। 2016ରେ। ଇ ଭିତରେ ତମକୁ କେବେ ବି ଇଲେକ୍ଟ୍ରିକ ବିଲ୍ ଆସିଛେ କାଏ? ମୁଇଁ ଯାଇକରି ପଚରେଇଥିଲି, ଇଟା ଚେକ୍ କଲା ବେଲକେ ପଙ୍କଜ ପ୍ରଧାନ ବାହାରଲା କି ମୁଇଁ ଆର୍ ନାଇଁ ଦେଇ ଗଲି ନ। ବେଲେ ତାମାନେ ଆସିଲେ କି କମ୍ କମ୍। ମୁଇଁ ପଚରାଲି, ତମକୁ ଇଲେକ୍ଟ୍ରିକ ବିଲ୍ କେବେ ଦେଇଛନ୍ କାଏଁ ଡିପାର୍ଟମେଣ୍ଟ ବାଲେ? ଦେଇଛନ୍? କେତେ ଟଙ୍କା ବିଲ୍ ଦେଇଥିଲେ? 13,000 କେତେ ଲେଖା ହେଇଛେ, ସେଟା ମୁଇଁ ବିଲ୍ ବି ଦେଇଛେଁ। କେତେ ମାସର ବିଲ୍ ଥିଲା ଏଟା? ଏଟା ବର୍ଷକର ଥିଲା। 13,699 ଟଙ୍କା। ଆଚ୍ଛା। ହଁ ଭାଇ, ତମର କାଣା ଅଭିଯୋଗ ରହିଛେ କହ। ଅଭିଯୋଗ ହଉଛେ ଯେ ଲାଇନଟା କାଲ୍ କାଟି ନେଇଛନ୍। ଆର୍ ଗୀତା ସିକା ବୋଲି ନାଁରେ ସେଟା ଟ୍ରାନ୍ସଫର୍ମର ବସା ହେଇଛେ, ତାର କାଗଜ ପତର ଅଛେ। ହଁ। ଆମର ସେ ତିନି ଲୋକ, ଚାରି ଲୋକ ନୁ 30-30 ହଜାର, 1,20,000 ନେଇଯାଇଛେ ଶର୍ମା। କେବେ ନେଇଥିଲେ? 2015। 2015। ଶର୍ମା କିଏ ଆନ୍? ସେ ଲାଇନମ୍ୟାନ ର ଗୁଟେ ଅଫିସର ଟେ ଆନ୍। ଇଲେକ୍ଟ୍ରିକ ବିଭାଗର ଅଫିସର ଟେ ଆନ୍? ହଁ, SDO। ଆଚ୍ଛା, ତାଙ୍କୁ ତମେ 1,20,000 ଟଙ୍କା ଚାର୍ ଜଣଙ୍କର କନେକ୍ସନ ଲାଗିଦେଲ। ହଁ। ବେଲେ କନେକ୍ସନ କେତେ ଲୋକଙ୍କର ହେଲା? ଜଣଙ୍କର ହେଲା। କାହାର ନାଁରେ ହେଲା? ଗୀତା ସିକା। ଗୀତା ସିକା। ଆର୍ ବିଲ୍ ଆସୁଛେ ଗୀତା ସିକା ନାଁରେ? ହଁ, ଆରୁ ଚାରି ଲୋକର ନାଁ ଥିନ୍ ବି ବିଲ୍ ଦଉଛୁ। ଓହୋ, ତମକୁ କନେକ୍ସନ ବି ନେଇ ଦେଇ ଆର୍ ତମର ନାଁରେ ବିଲ୍ ବି ଆଉଛେ? ବିଲ୍ ଆଉଛେ। କେତେ ହଜାର ଟଙ୍କାର ବିଲ୍ ଆସଲା? ମୋରଟା ଆସଲା 13,000, ଆଉ ଜଣକରଟା ବି ସେଟାଟା ବି 13,000। ଇଏ ବି ଅଛନ୍ ଆଜ୍ଞା? ହଁ। ଆଚ୍ଛା, କାଏଁ ନା ଭାଇ? ବିଶ୍ୱାରାମ ଭାଇ। କେତେ ଟଙ୍କା ବିଲ୍ ଆସଲା? 13,000। 13,000। ଇଟା 2016ର ବିଲ୍ ଏ, ଆଜିର ବିଲ୍ ନୁହେଁ। ତମକୁ କନେକ୍ସନ ଦେଇଛନ୍? ହଁ। ତମ ସ୍ତ୍ରୀ ନାଁରେ? ହଁ। ଗୀତା ସିକା। ଗୀତା ସିକାର। ହଁ। ତମକୁ କେତେ ଟଙ୍କାର ବିଲ୍ ଆସଲା? ଆମକୁ ମାସକ ଆଉଛେ 1250। 1250 ପ୍ରତି ମାସ ଆଉଛେ? ପ୍ରତି ମାସ। ତମେ ବୁଝୁଛ? ହଁ। ତମକୁ ବିଲ୍ ରିସିପ୍ଟ ଦଉଛନ୍? ହଁ, ଦଉଛନ୍। ତମକୁ କାଣା କହବାର ଅଛେ? ଏ ଟାଟା କମ୍ପାନୀ ଯେନ୍ ଆଲା, ଆମକୁ ବହୁତ ଅସୁବିଧା କରିଛେ। ଆର୍ ଟାଟା କମ୍ପାନୀ ପୁରା ନିକଲାବାର ପଡ଼ବା ଆମକୁ। ଆର୍ ନିକଲା, ନିକଲା ଏଟାକେ। ଟାଟା କମ୍ପାନୀ ନିକଲା। ନା, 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 ଆମେ ତ ଦରକାର ନାଇଁ ଆମର ଟାଟା କମ୍ପାନୀ। ନା, ନା, ସୁସାଇଡ୍ କରିମୁ ଆମେ ଟାଟା କମ୍ପାନୀ।